ଆଜ୍ଞା ମାନେ ନମସ୍କାର, ଆଜକା ଫିର୍ ଗୁଟେ ନୂଆ ଭିଡିଓରେ ଆପଣମାନକୁ ସ୍ୱାଗତ କରୁଛେଁ। ଚାଲୁନ୍ ଦେଖମା ଆଜକା ଡବଲ୍ ଧଡ଼ି, ଟ୍ରିପଲ୍ ଧଡ଼ି ଉପରେ। ଦେଖୁନ୍, ଏଟା କେତେ ସୁନ୍ଦର ଡିଜାଇନଟେ ହେଇଛେ। ଆଜି ବି ଦେଖୁନ୍, କେତେ ସୁନ୍ଦର ସୁନ୍ଦର ଶାଢ଼ୀ ମାନେ ନେଇକରି ଆସିଛେଁ ଆପଣମାନଙ୍କର ଲାଗି। ଆର୍ ସବୁଥି ରେଟ୍ ମାନେ ଉତରି ଯାଇଛେ 400-500 ଲେଖା। ଦେଖୁନ୍, ଏଟା 7500ର ଶାଢ଼ୀ, ଏଟା ମାତ୍ର 7000 ଏଟା। ଏଟା ବି ଦେଖୁନ୍, ଡବଲ୍ ଧଡ଼ି ବହୁତ ସୁନ୍ଦର ହେଇଛେ। ଏଥି ବି ଦେଖୁନ୍, 700 ଟଙ୍କା ଉତରି ଯାଇଛେ, ମାତ୍ର 5800 ଟଙ୍କା, 6500 ଥିଲା ଏ ଶାଢ଼ୀଟା। କେତେ ସୁନ୍ଦର ଅଛେ ଦେଖୁନ୍। ଯେନ୍ଟା ବି ପସନ୍ଦ ଲାଗଲେ ସାଙ୍ଗେ ସାଙ୍ଗେ ସ୍କ୍ରିନସଟ୍ ମାରୁନ୍ ଆର୍ ହ୍ୱାଟ୍ସଆପ୍ କରୁନ୍, ତଲେ ନମ୍ବର ଦିଆହେଇଛେ। ମାତ୍ର 5 ଦିନ ଭିତରେ ଆପଣଙ୍କର ପାଖେ ପହଞ୍ଚିଯିବା ପୋଷ୍ଟରେ। ଚାଲୁନ୍ ଆଉ ଗୁଟେ ଦେଖୁନ୍, ଏଟା ଗୁଟେ ବି ଦେଖୁନ୍, କେତେ ସୁନ୍ଦର ଅଛେ, କେତେ ଫାଇନ୍ ହେଇଛେ ଦେଖୁନ୍। ଜବରଦସ୍ତ ଦିଶୁଛେ ଶାଢ଼ୀଟା, ବହୁତ ସୁନ୍ଦର ଅଛେ ଶାଢ଼ୀ। ମାତ୍ର 5800 ଟଙ୍କା। ଦେଖୁନ୍ ତାର ଆଁଚଲଟା ବି, ଆଁଚଲ ବି କେତେ ସୁନ୍ଦର ହେଇଛେ ଦେଖୁନ୍। ଏଟା ଗୁଟେ ଦେଖୁନ୍, ରାମା ଗ୍ରୀନ୍ ଉପରେ ଅଛେ ଆଉ ବ୍ଲୁ, ବହୁତ ସୁନ୍ଦର ଡିଜାଇନଟେ ହେଇଛେ। ଏଟା 6800 ଥିଲା ଏଟା, ଏଟା କଟିକରି ଇହାନି 6000 ହେଇଛେ ଶାଢ଼ୀଟା। ଦେଖୁନ୍ କେତେ ସୁନ୍ଦର ଅଛେ ଶାଢ଼ୀଟା। ତାର ଆଁଚଲଟା ବି ଦେଖୁନ୍ କେତେ ସୁନ୍ଦର ଅଛେ। ଚାଲୁନ୍ ଆଉ ଗୁଟେ ଦେଖୁନ୍, ଇ ଶାଢ଼ୀ ଗୁଟେ ବି ଦେଖୁନ୍, ବହୁତ ସୁନ୍ଦର ହେଇଛେ, ଫୁଲ୍ ଧଡ଼ିରେ ଅଛେ, ବହୁତ ସୁନ୍ଦର ଶାଢ଼ୀଟେ। ବହୁତ ଦେଖୁନ୍, ନୂଆ ଡିଜାଇନ ଗୁଟେ, ହାତୀ ଅଛନ୍ ଧଡ଼ିରେ। ମାତ୍ର 5000 ଟଙ୍କା ଏଟା, 5800 ଥିଲା ଏଟା, ସାଇନିଂ ଧଡ଼ିରେ ଅଛେ। ଦେଖୁନ୍, ମାତ୍ର 5000 ଟଙ୍କା ଏଟା। କେତେ ସୁନ୍ଦର ଲାଗୁଛେ ଦେଖୁନ୍ ଶାଢ଼ୀଟା। ଆପଣମାନେ ଭିଡିଓ ଦେଖୁଥିଲେ ବହୁତ ବହୁତ ଧନ୍ୟବାଦ।